ଜଣେ ଜଣକୁ ଠକି ଦିଏ, ଧୋକା ଦିଏ, ବିଶ୍ୱାସଘାତକତା କରେ। ତୁ କେବେ କାହାକୁ ଠକିନୁ କି ଧୋକା ବି ଦେଇନୁ, କାହିଁକି ନା ତୋତେ ଥରେ ଯିଏ ପିଇଛି ମାନେ ନିଶା ଦେବାଟା ପକା ଦେବୁ। ସେଥିପାଇଁ ମୁଁ ତୋତେ ବିଲିଭ୍ କରେ, ବୁଝିଲୁ? ଭାଇମାନେ ତମେ କହିପାରିବ ମୁଁ କାହିଁକି ମଦ ପିଉଛି? କହିପାରିବ? ନୋ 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 ନୋ, ତମେ କିଏ ବି କିଛି କହିପାରିବନି। କାହିଁକି ନା ଏ ସରକାର କହୁଛି ମଦ ଛାଡ଼, ପାଠ ପଢ଼। ପାଠ ପଢ଼ିଛି, ବହୁତ ପାଠ ପଢ଼ିଛି, ବିଏ ପାସ୍ କରିଛି, ହେଲେ କ'ଣ କରିବି? ସାମାନ୍ୟ ଚାକିରି ପାଇଁ, ସାମାନ୍ୟ ଚାକିରି ପାଇଁ ମୁଁ ବହୁତ ହଇରାଣ ହେଲି, ହେଲେ ମୋତେ ଚାକିରି ମିଳିଲାନି। ସେଥିପାଇଁ ଏ ମଦକୁ ମୁଁ ଆପଣାର କରି ମୋ ଲାଇଫଟାକୁ ବର୍ବାଦ କରିଦେବାକୁ ବସିଛି, ବର୍ବାଦ। ବାବୁ ମତେ ପହଞ୍ଚା, ବାବୁ ମତେ ପହଞ୍ଚା। କ'ଣ ହେଇଛି ତ? ଆମେ ତ ତରବର ହଉଛୁ କ'ଣ ପାଇଁ? ବାବୁ ସେ ଚତରା ବଦମାସ ମାନେ ମୋ ଇଜ୍ଜତ ନେବାକୁ ପାଇଛନ୍ତି ବାବୁ, ଦୟାକରି ମତେ ପହଞ୍ଚା ବାବୁ। ତୁ ତୁ ଗୋଟେ ଝିଅ ପିଲା ଏମିତି ଏକା ଏକା ବୁଲୁଥିଲୁ କ'ଣ ପାଇଁ? ଏଇ ଦିନ ଦୁନିଆ ଯାହା ହେଲାଣି, ଆରେ ଗୋଟେ ଝିଅ ପିଲା ଏକା ଏକା ବୁଲିବା ଜମା ଭଲ ନୁହେଁ। ଏକା ଏକା ବୁଲୁଥିଲୁ କ'ଣ ପାଇଁ? ଆରେ ଝିଅ ପିଲା ନା, ଏକା ଶୁଭୁ କୁଆଡ଼େ। ହଉ ଠିକ୍ ଅଛି, ତୁ ଏଇଠି ରହ, ଦେଖୁଛି କିଏ ତୋର କ'ଣ କରୁଛି। লাগিলা ভারি ভালো লাগিলা। হ্যালো, তো যেতে দৌড়িলবি বাঘ শিকার କରିବାକୁ ବେଶୀ ସମୟ ଲାଗିପାରିଲା। ହରିଣ ଦୌଡ଼ିଥିବ, ବାଘ ତା ପଛରେ ପଛରେ ଚାଲୁଥିବ, ଶିକାର କରିବାକୁ ବେଶୀ ସମୟ ଲାଗିବ। ବାବୁ ମତେ ପହଞ୍ଚା ବାବୁ, ନଚେ ବଦମାସ ମାନେ ମୋ ଇଜ୍ଜତ ନେଇଯାଏ ବାବୁ। अबे मोड़ लो, अब तक कुछ कौन बे? मैं हरम जाति को पूरा खिलमिल कर दूंगा बे। କ'ଣ ଭାଇ ଏଇଠି କ'ଣ ଚାଲିଛି? କ'ଣ କରିବା ଆସିଛ ଏଇଠି? କାହିଁକି ଆସିଛ? अबे ହଁ ସେଇଟା ହଉଛି ହବ ଶିକାର ବେ। ହବ ଶିକାର କରିବାକୁ ଦେବେ। ଶୁଣ ହରମ ଜାତ, ତୋର ଯଦି ଭଲ ଦୋଷ ଅଛି ତାହେଲେ ଚୁପଚାପ ଚାଲି ଯାବେ। କ'ଣ କରିବେ? ଛାଡ଼ିକି ଚାଲିଯିବେ? ନହେଲେ ଖେଳଟା ଆରମ୍ଭ ହବ। କ'ଣ ଆରମ୍ଭ ହବ? ଭଲରେ ଭଲରେ ଚାଲି ଯା, ସେଇଟା ହବ ଶିକାର ବେ। ଶୁଣ ହରମ ଜାତ, ଠିକ୍ ଅଛି ବେ, ଭଲରେ ଭଲରେ ଦେଇଦେବି, ତମେ ଭଲରେ ଭଲରେ ନେଇକି ଚାଲିଯିବ, ହେଲେ ମୋତେ ଡିଷ୍ଟର୍ବ କରିବ, ହେଲେ ମୋତେ ମାରିବନି। ମଲ୍ଲିକା, କ'ଣ ଏମାନେ କହିଲୁ ବେ? ତୋତେ ଡାକିବା ପାଇଁ ଆସିଛନ୍ତି, ଏମାନଙ୍କ ସହିତ ତୁ ଚାଲିଯା, ବୁଝିଲୁ? ଯା, ମୋତେ ମାରିବେ, ତୁ ବେ ହରମ ଜାଦା, ଭଲରେ ଭଲ ତ କିଛି କରିପାରିବୁନି ବେ।
ଯୋଉଟା ଖରାପରେ କରିକି ଦେଖେଇବାର ଅଛି ଦେଖା ଏଇଠି ମୁଁ ଗାର ପକେଇ ଦେଇଛି ବେ अबे वो बेगराम सरमत्रा वो जा कोई ता करे पूरा फेस टू फेस वो जोटा चाहे सही जा डेफिनेटली करे बे डंट अंकरे बे अबे तो ते भोले कहछि बे ले बेगरा तो देही किछि भालो गलबे हराम जादा मो जोटा चाहे सहीटा करे मो मोनेদের ভেজা যদি বসিলা তাহলে সব সর্বনাশ হবে সরা হরাম জাদা হবে বলরে ভরে কওছে आओ রাজি হারাম জাদা মো হিজবে আরে কোন করব বে अबे হবে মোদের হাত দেই মস্ত বড় ভুল করবে মনে রাখ ए विक्रम समुद्र हाथ में गए कौन करबे मस्त बड़ भूल करबे नारी नारी को सम्मान देवा शिखेनु अभद्र मो आखि सामने चली जाबे कुछ सौदर चाडली अरे इथे तुम सांग रही इज्जत रखता थिलु ना हे नाही का अरे रुआ ए तोरक बात तक तुम छाड़ी दियो मनीष फेड़े फेड़े होपाठी को छाड़ी जाय था हेलो ए मलिका हराम जादे वो हाथ लाता लोग बहुत बड़ा बोल कली वो हाथ लोग बहुत बोल कलो ए हाथ रे पाइला नीला ए कलर पाइला बरंते टैपिंग करे तो बदला बिना हराम जादे अबे তুমি মনে রাখবে সোলা হরাম জাদা এই বিক্রম সমুদ্রায় ধরে রাখিলে পৃথিবী প্লয় হয়ে যাবে আমি মনে রাখবে আমি যাবে ভক্ষিলা কুকুর কেবে কামড় নিবে আমি যা তোর যাই যে তা কর আবে সাপ লাগুরে হাত মারতে চুবে এই সাপ যদি বিষাক্ত লাগি যায় তাহলে কোন হয়তো বুঝি বাজে তো মনে রাখবে এই বিক্রম সমুদ্রে যা চাহে সইয়া করে বাইডেট
অসুচবে তোমার কিছু করি আমি যা তোমার কিছু করি পারি বলিবে તમે કેટલી ચેર છે તો કરી આમ કરીને કદે છે